ཨི་བོ་ཨ་ཀ་ཤ་ཝཱ་ཎི་ལེན། ཀ་སྟེང་ཨིས་ར་དེས་ཀྱི་སྒྲོལ་མ་ནེ་གནས་ཚུལ་ཀུན་སན་ན་མཛད། སྲིད་བློན་ན་རེན་དར་མོ་དི་དེ་རིང་བི་ཌིའོ་ཀོན་ཕ་རེན་སི་བརྒྱུད་དེ་སོ་མ་ལས་སི་ཀ་ལེན་ཏེ་ཡོད་མཁན་གཞོན་ནུ་ 1054 ག་ཨེ་པོའིན་མེནཊ་ལེ་ཊར་བགོས་ཏེ་སལ་ཅེས་ཨིན་ནོག། སྲིད་བློན་ནི་སོ་མ་ལས་སི་ཀ་ལེན་མཁན་ཀུན་ལ་གསུང་བཤད་དང་སལ་ཅེས་ཨིན་ནོག། ཨི་ནང་ང་རོས་གར་མེ་ལ་ཡང་ན་ལས་སྣེ་དགའ་སྟོན་རྒྱལ་ཁབ་བི་གནས་ས་ 45འི་ནང་ང་གྲ་སྒྲིག་མཛད་དེ་ཡོད་དེ་ནོག། ཨི་རོས་གར་མེ་ལའི་སྒྲིག་རིམ་བརྒྱུད་དེ་ནང་ངི་དོན་རྩ་ནི་ལོན་ཁོངས་སི་སེན་ཊྲལ་ཨརམཌ་པོ་ལིས་ཕོར་སི་ CAPF ནར་ཀོ་ཊིག་སེན་ཊྲལ་བིའུ་རོ་ NCB དང་ལྡི་ལི་པོ་ལིས་སི་ལས་ཁག་སོ་སོའི་ནང་ལས་བྱེད་པ་ལེན་མཁན་གུན་ནི་ཕི་ཡ་བཅོས་ཏེ་ཨིན་ནོག། འི་དགའ་སྟོན་པོ་སྲིད་བློན་ནི་ཚེ་ཕིད་དི་ལས་སྣ་ལས་ཁག་དང་པོའི་ཀ་བོར་ཏེ་ཡོད་མཁན་བོ་འགྲན་ཟླ་བཅོ་ཅེས་ལ་ཁ་ཆད་ནང་བཞིན་ལ་བཅོ་ཨིན་ཅིག་དང་ནོག། རྒྱ་གར་རི་ B20 པེ་སི་ཌེན་སི་ 2024 བྲ་ཟིལ་ལ་ G20 གྲ་སྒྲིག་མཛད་ཅེས་ཅན་ནང་བཞིན་ལ་སྟད་དེ་ནོག། B20 རྒྱ་གར་རི་ཁྲི་པ་ཨེན་ཅན་དྲ་སེ་ཀ་ར་ནི་ཤད་མཛད་མཁན་ནང་བཞིན་རྒྱ་གར་རི་ B20 པེ་སི་ཌེན་སི་བོ་ G20 པེ་སི་ཌེན་སི་ནང་ང་ཝ་སུ་དེ་ཝ་ཀུ་ཊུམ་བ་ཀམ་ One Earth One Family One Future བཅོ་ཅེས་ནང་བཞིན་མཛད་དེ་ནོག། ཁོང་ངི་འི་ནང་ང་འཇིག་རྟེན་གང་པོ་ནེ་ཚོང་ལས་སི་འཐུས་མི་དང་རྒྱལ་ཁབ་ 55 ནེ་མཁས་པ་བསྡོམས་འཐུས་མི་ 1500 B20 ནང་ང་ཐུས་ཏེ་ནོག་མོལ་ཏོག། སྐུ་ཞབས་ཅན་དྲན་སེ་ཀ་ར་མེ་ཤད་མཛད་མཁན་ནང་བཞིན་འི་རིང་ལ་ཁོང་ངི་བརྗོད་གཞི་ཁག་ཅན་ནི་ཀ་ལས་བཅོས་ཏེ་ནོག། ཀ་ཁྲོ་བུ་མོ་དང་ཕྲུ་གུའི་ཡར་རྒྱས། ཨར་ཊི་ཕི་ཤལ་ཨིན་ཊེ་ལི་ཇེན་སི་ཝོརལ་ཌི་ཕྱོགས་ལ་རོགས་འབྲེལ། རྒྱལ་ཁབ་བི་ལྡན་ནི་ཀ་སབ་ལའི་ཅེན་བཅོ་ཅེས་དང་འཇིག་རྟེན་ནི་རྒྱུ་ནོར་སླར་གསོ་བཅོ་ཅེས་སི་ཐད་དེ་ན་དགུའི་ཀ་ལས་བཅོས་ཏེ་མོལ་ཏོག། B20 ཚོགས་ཐེངས་སི་སྐབས་ལ་གསུང་བཤད་མཛད་དེ་ཅིག་སྲིད་བློན་ན་རེན་དར་མོ་དི་རྒྱལ་སྤྱིའི་ལྡན་ནི་ཚོང་སྡེ་སྤྱི་ཚོགས་དང་གཞུང་ངི་ཨེ་ཐི་ཀལ་ AI མ་བཅོ་ཅེས་སི་ཐོག་ག་བསམ་བློ་བཏང་དགོས་ཤེས་ཨིན་ནོག་མོལ་ལ་མཛད་དེ་ནོག། आज एआई को लेकर दुनिया बहुत एक्साइटमेंट देख ही रही है, लेकिन एक्साइटमेंट के बीच कुछ एथिकल कंसिडरेशन भी है। स्किलिंग और रीस्किलिंग को लेकर, एल्गोरिदम बायस और सोसाइटी पर उसके प्रभाव को लेकर चिंता ही जताई जा रही है। ऐसे विषयों को भी हम सबने मिलकर के हल करना होगा। Global business community और सरकारों को ये सुनिश्चित करना होगा कि एथिकल एआई को विस्तार मिले। समय के साथ अब हमारे सामने ऐसे विषय भी जुड़ते जा रहे हैं जिनके बारे में 10-15 साल पहले कोई सोच भी नहीं सकता था। अब जैसे क्रिप्टो करेंसी से जुड़ी चुनौती है, इस मामले में ज्यादा से ज्यादा इंटीग्रेटेड अप्रोच की जरूरत है। मैं समझता हूं, इसके लिए एक ग्लोबल फ्रेमवर्क बनाया जाना चाहिए। རྒྱ་གར་རི་ G20 པེ་སི་ཌེན་སི་ཁག་ཅིག་གི་ཚུལ་ལ་ G20 ཅིཕ་སའེན་ཊི་ཕིག་ཨེཌ་ཝའི་ཟ་རི་ཚོགས་ཐེངས་གཉིས་པ་རའུན་ཌ་ཊེ་བལ་ཚོགས་པ་དེ་རིང་ཚིར་ནང་བཞིན་ལ་གྷན་དྷི་ན་གར་རི་ནང་འགོ་འཛུགས་ཆ་ཅེས་ཨིན་ནོག། ཨིན་ནའང་ G20 ཐུས་ཏེ་རྒྱལ་ཁབ་གུན་སྐུ་མགྲོན་ནི་རྒྱལ་ཁབ་བི་ཐུས་མི་ཚན་རིག་པ་ཚན་རིག་བསླབ་སྟོན་དང་ཞིབ་དཔྱོད་པ་གུན་ཐུས་ས་མཛད་ཅེས་ཨིན་ནོག། རྒྱ་གར་གཞུང་ངི་པྲིན་སི་པལ་སའེན་ཊི་ཕིག་ཨེཌ་ཝའི་ཟར་ཨ་ཇེ་ཀེ་སུ་དེ་ཚོགས་པ་གསུང་བཤད་མཛད་ཅེས་ཨིན་ནོག། རྒྱ་གར་རི་གནམ་ལོའི་སྐོར་རི་ལས་ཁུངས་ IMD ཨ་རུ་ན་ཅལ་པར་དེཤ་ཨ་སམ་དང་མེ་གྷ་ལའི་ནང་ང་དེ་རིང་ཆར་པ་མང་པོ་བཏང་ཅེས་སི་ཚོད་བཅོས་ཏེ་ནོག། ཡང་ཡོང་ཅེས་ཅན་ནི་ཞག་ལྔའི་རིང་ལ་རྒྱལ་ཁབ་བི་གཞན་ན་ས་གུན་ནི་ནང་ཆར་པ་བཏང་ཅེས་སི་ཚོད་བཅོས་ཏེ་ནོག། ཡང་དེ་རིང་དང་ཐོ་རེ་ཨན་ཌ་མཱན་ནི་ཀོ་བར་ཨའི་ལེནཌ་ཀ་ཡང་ཆར་པ་མང་པོ་བཏང་ཅེས་སི་ཚོད་བཅོས་ཏེ་ནོག། གནམ་ལོའི་ལས་སྡེ་ཚོད་བཅོས་མཁན་ནང་བཞིན་ཀེ་ར་ལ་དང་ཏ་མིལ་ནཱ་ཌུའི་ཉེ་འཁོར་ལ་ཞག་གསུམ་མི་རིང་ལ་ཚད་པ་དང་ཧིའུ་མི་ཌི་ཊི་ཅན་ནི་ནམ་ཟླ་ལུས་ཤེས་སི་ཚོད་བཅོས་ཏེ་ནོག། གཙོ་གཞུང་ངི་རྒྱ་ལམ་སྐྱེལ་འདྲེན་དང་ཁྲོམ་མི་གནམ་གྲུའི་སྐོར་རི་བློན་པོ་གཞོན་པ་ཝི་ཀེ་སིང་ངི་ཤད་མཛད་མཁན་ནང་བཞིན་རྒྱལ་ཁབ་བི་ནང་ང་དམག་མི་ཟུར་པ་གུན་ནི་ཕི་ཡ་ཕན་བདེ་འཆར་གཞི་མང་པོ་ཞིག་ལག་ལེན་ན་ཁྱོང་ཅིག་དང་ཡོད་དེ་ནོག་མོལ་ཏོག། ཁོང་ངི་མ་དུ་ར་ལི་ནང་ང་ རྒྱལ་ཁག་གི་བི་ཇེ་པི་ཡན་ལག་གི་དམག་མི་ཟུར་པ་གུན་དང་ཉམ་པོ་དང་མན་ཀི་བཱད་སྒྲིག་རིམ་ཉན་ཏེ་སྟིང་ནེ་གསུང་བཤད་མཛད་དུས་མོལ་ལ་མཛད་དེ་ནོག། ཁོང་ངི་གཞུང་ངི་གཞོན་ནུ་གུན་ཨག་ནི་བིར་རི་ནང་ང་བཅུག་གིན་ཞིག་དང་ཨིན་ནོག་མོལ་ཏེ་ཡང་བཤད་མཛད་དེ་ནོག། ཨ་ཀ་ཤ་བ་ནི་ལེ་ནེ་ད་གནས་ཚུལ་ཐོན།